နေ့1350ခုဒကာမို့လာဆောင်ကိုရနော်ဟုတ်ပါဗျာအခွာလိုရလို့စင်မဟုတ်တဲ့ကြားပြပေါ်ပြီအခုတရားစကားတခုအဲ့ဒါဘာလို့တရားစကားလုပ်လဲဆိုတော့ကျဲလတ်တလို့ပေါ့ဟိုဒီကောင်လာကြည့်အဖိတ်တရားစပြီးတော့လာပြည့်အဖိတ်ရဲ့လာပြည့်နေရဲ့တနေ့ဦးနေရဲ့သုံးရဲ့ဆိုတော့နော်အဲ့တော့လုတ်ခွဲသိပြီတော့တောင်းကြဆက်ဘယ်နဲ့ဖြစ်တယ်ဆိုတော့ကိုယ့်အကိုလည်းပဲခန္ဓာကိုယ်ကိုယ့်ကိုယ်ကိုအကဲခတ်အကဲခတ်နေခါတိုင်းနဲ့မတူဘူးဒီခန္ဓာရဲ့အမှန်တရားပုံမှုနာမှုသိမှုဆိုတဲ့စီသွားနေတာတော့အမှန်ပါခါတိုင်းလည်းဒီလိုသွားနေတယ်လို့သိပါတယ်ဘူးလည်းပဲသိတာဒါမှမဟုတ်ဘူးသိတယ်အသိဟာခါတိုင်းနဲ့ပူမြန်နေခြင်းသာတရားရဲ့ရင့်ရောအဝဲမှုတရွတ်ရွနဲ့အလောမြန်းလာ။ဓာရီတရားရဲ့အနာနှိမ့်ဆက်မှုတဖြည်းဖြည်းနဲ့ပို့ပြီးတော့နီးကပ်။မရဏသတရားရဲ့တေဆုံးထုတ်ပြောက်မှုတဖြည်းဖြည်းနဲ့မြန်းလာ။ပြီးတော့ရင်မိမိလောကကိစ္စကိုတခါပြန်စဉ်းစားတရားထုတ်တဲ့ပုဂ္ဂိုလ်ကသံဃာရီအာရီနောမိမိခန္ဓာဆိုတဲ့သံဃာအပြစ်ကိုတရားသဖြင့်မြင်ရခန္ဓာပြုကိုကြံဖန်ပြီးတော့ဒါသာမေမွေးညစ်စေတဲ့လက်တဲ့ဓာရီကမကောင်းဘူးပျက်စီးနေတဲ့အလုပ်ပါပဲပါပါဒါလူမဟုတ်ဘူးဒါကြံဖန်မြင်တဲ့အမြင်မျိုးသဘာဝအတိုင်းရထဘူးတဲ့ကြကြမြင်တတ်ရအမြင်တော့မဆိုလောကကိုစဉ်းစားတယ်မိမိရောက်နေတဲ့နေရာရက်တည်နေတဲ့နေရာကနေပြီးတော့ရှေ့ကိုစဉ်းစားရှေ့ကိုဖားလို့မလဲရက်တည်နေတဲ့မိမိခန္ဓာကိုယ်ကတော့အမှန်တရားအမှန်တရားလူကြည့်တော့ဖောက်ပြန်လိုက်ပြက်လိုက်ဖောက်ပြန်လိုက်ပြက်လိုက်နဲ့ဇရာဘက်ကမရောက်မချင်းအတင်းသွားဇရာရောက်ပြီးတဲ့ရုပ်ပရမတ်ကလည်းပဲဇာတိဆိုတဲ့အနာဘက်ကိုမရောက်အောင်တော့ရက်ဆိုင်မှုမရှိဘူး။ဒါလို့သွားနေတာဖြစ်တယ်။အဲ့ဒီအမှန်တရားပေါ်ကရက်ပြီးတော့ကြည့်လိုက်။ရှေ့ကိုပါလဲ။လောကအနေနဲ့မိမိကလောကထဲမှာမျောလင့်ချက်မရှိတဲ့အနေနဲ့ရှိတယ်။ဘာမှမျောလင့်စရာမရှိဘူး။ဇီဝရေး၊လူမှုရေး၊နိုင်ငံရေး၊ဘာရေး၊ညာရေး၊ဘာရေးမှမျောလင့်ချက်အကယ်၍ဇွတ်လုတ်ရင်လည်းပဲစီးပွားရေးဆိုတော့ဇွတ်ပဲလုတ်လုတ်တဲ့စီးပွားရေးကိုတစ်ဖက်ကပြန်အမှန်တရားဘက်ကကြည့်ရောဘာတွေ့လဲဆိုတော့သဗ္ဗနာဂါယကန္တပ္ပသဗ္ဗအလုံးစုံသောပစ္စည်းဥစ္စာဟူသည်မဟုတ်နာဂါယမယူဘဲနဲ့ကန္တပ္ပသွား၏ဒါလောကသမ္မချက်သဗ္ဗနိခိပကာမိအလုံးစုံသောစီးပွားဥစ္စာတို့လက်ခိပါထားပြီးတော့ကန္တပါဟောအဲယေဇကရောတိကာယေနဝါစာယဥဒ္ဒစေတအကျဉ်ထိုစီးပွားရမှုကာယကံမှုဝစီကံမှုမနောကံမှုကိုယ်မှုနှုတ်မှုစိတ်မှုလုတ်တဲ့စေနာသီသာလင်ယေဇတတ္တသကံဟောဒီအဲ့ဒါကိုယ်ပိုင်ဖြစ်စီတစ္ဆာအရဟကစီဓာယူဝါလောကကြီးစီးပွားရေးလုပ်ဘူးလေမိမိအတွက်ဘာမှယူမသွားနဲ့ဆိုတော့ဘာမှလုပ်လို့မရလုပ်ဖို့လည်းမဖြစ်တော့အဲ့တော့အမှန်ဘဝရက်တည်ပြီးကြည့်လို့ဒီခန္ဓာတိုင်းဖြင့်ဘာလုပ်အောင်လဲဆိုတော့ဘာလုပ်လို့မလုပ်လို့ तू ကတော့အိုတဲ့စီကိုမရောက်ရောက်အောင်နားတဲ့စီမရောက်ရောက်အောင်သေတဲ့စီမရောက်ရောက်အောင်သွားမှာပဲအဲ့လိုသွားတဲ့အချိန်မှာမိမိကလောကအတွက်စီးပွားရေးတွေဘာတွေဘယ်နဲ့လဲဆိုတော့လုံးတိုင်းဘလို့ထားခဲ့ယူသွားမယ်ပစ္စည်းဘုံထားခဲ့ယူသွားမယ်ပစ္စည်းရတော့အဲ့ဒီကံလုံးမှာ
ဒီဘွားရအောင်လုပ်တဲ့ကိုမှုနှုတ်မှုသိမ့်အဲ့ဒါဟိုဘွားမှာဘွားပြီးတော့အကျိုးဝိဘက်ဖြစ်ဖို့အတွက်ဒါအကျိုးလုံးရပါပဲကျရတဲ့ဘွားတော့လူဘွားတစ်ပြည့်နဲ့ကျင်းကြတယ်မလုံနိုင်ဘူးမကယ်နိုင်ပြန်လောကအတွက်လည်းပဲရှေ့ရှောက်မျိုးလင်းကြမရှိဘူးဒီကနာရီရရှိဖို့သွားပြန်ကြီးလားအမှန်တရားညွှန်ပြတဲ့အိုဘုနာဘုဒေဘုဒါတော့အားလုံးပေါ်ကြတယ်လူဆရာတို့တို့က โอเรธราเตยมาบ่มั้ยอสบายอเลไว้อสงมั้ยอสบายก็ทําผิวกาซตัวฤดีโจกาซเญสิหม่มกาซอสบายโอจินเตยเยโอซีเยสุดุกะใต้ไม่ติดล่ะใต้ไม่ติดธราอเลไว้จ่าတော့ตรุฤติล่ะตรุฤติเลยสัวดิโอเรเตยธราศีลาตา ยึดจักขันธ์ไล่ซาตั้วจูปาไล่ซาอเยริบาริต่ออ้าโหสร้างชูยาวะไล่ตะซะอเยริบาริต่อพายุนอทหานิเนยะเมอะแซไปเนยละอินทรีอานะปริปาโกเมสิโซนาโดสะกงลีโตเต็งลีกาลีอินทรีเยจักถ้าอินทรีอานะปริปาโกเอ้อราซาดียาวะไอ้นี่อไปหาตรุเทียนจาละ ဒါမလို့ဒါမှမလဲပဲအစနဲ့အလဲဟူအရှင်ဟုံးကပြေးလာတာနောက်ဆုံးပိုင်းကျတော့ဒီနဲ့မြန်မြန်ပြေးပဲပရဟူပြာရီစီရောတန်ဆရာတို့ကနေဆုံးပိုင်းရောတော်တော်ကြီးကိုဟာကိုလမ်းပေါ်တဲ့အခါမှာသရေဟာကြီးရှီလာသိမ့်မှာမင်းသိသင်တယ်လို့မိမိဘွားကျင်တယ်လို့မရပြောတဲ့ဆိုတဲ့စကားကြည့်တယ်အမြင် သံမှုသံမှုနေမှုတာကအကုန်ရုံရွှဲလာတာတော်တော်ထင်းနေရှားရှားဖြစ်လာမကောင်းဘူးမကောင်းဘူးဆိုတော့အဲ့ဒီလိုအမြင်ကနေပြီးတော့ခန္ဓာရဲ့အပံတရားဘက်ကိုကြည့်လိုက်တော့ဒါတရားတို့အရှိန်ဟုံးနဲ့တရေရေတရေနဲ့လွားနေလို့ဆိုတော့တော်တော်ထင်းနေရှားရှားတွေ့တာတွေ့လားအဲဒါအထူးစားမှုဘာလို့ခန္ဓာလမ်းစဉ်လဲဒါတော့ခန္ဓာလမ်းစဉ်ဒီသွားပါရှင်းကိုဘယ်သွားမလဲဆိုဗျာဒိတရားမယုံမရှင်းသွား ဘတ်တော်တော်တဏ္ဍဒါလည်းဟိုသယောတိလောက်နေမကောင်းဆိုင်မကောင်းဇလောက်သံမင်းရောက်တာပြောတာဒါကဘာမှသိစရာဘူးဒါစရာလည်းလဲကျုံဝင်လာသိစရာမရှိဘူးအဲမိမိတို့ထင်နေရှားရှားအဲ့ရတဲ့လဲနေရလောက်တဲ့ဗျာဒိတရားဘက်ကိုအရောက်သွားတယ်ကွာလေကွာနေတော့ရှင်းတို့ဒါတော့ရောက်သွားမှာတော့သေးကြတယ်အခုဘလောက် အမောအစာလေဆုံးမဲ့လူလည်းပဲဗျာဒီမှာလည်းတို့ရှိတယ်အဆုံးဆိုတော့မရဏပဲကိုရောက်လုံးဝအဲ့ရတွေကနေမလုံနိုင်မလဲဖြစ်ဒါအမှန်တရားအမှန်ကွားနေတဲ့လမ်းကြောင်းမိမိတို့လောကမှာစီးပွားပြေဝတိုက်ဆောက်ဝကားဝဝမနာမှုမာသိတယ်တော့မှယူပေါ်သွားဟန်ကိုဟာမဟုတ်ဘူးအသေးချာအမှန်နဲ့ကွားမဲ့လမ်းကတော့ဒီလမ်းမှာအဲ့ဒီပုံမှာရက်တူကြီးပါတရားအထုတ်တာတရားဒီပုံမှာရက်တူ ဒါပြင်စီးပွားရေးတွေပါလိမ္မာရေးမလုပ်ပါဘူးလားဒါကျွန်တော်လုံးဝမဆိုဘူးဆိုင်လည်းမဆိုင်ဘူးကျွန်တော်ပိုင်တဲ့အတွင်းမလဲမဟုတ်စီးပွားရေးတွေလောက်တာမလောက်တာဖယ်ထားမယူသွားနိုင်တာအမှန်လို့ပြောတာဒါအမှန်ကဒါပဲပြောကျွန်တော်မိမိတို့သင်တဲ့လျောက်ပတ်တဲ့ဥစ္စာကိုဥပရိပါဏလာဒီဝတ္တုသာသို့ဖွင့်လာပြထားပါပဲဘာငယ်ကြီးတဲ့နွားမကြီး ရလဲစားဘာညီငယ်လည်းမျက်ချင်မပြဒါဒီလိုလို့ပြောတာကျွန်လိုပဲပြောပါတမ်းပြီးတော့ဒါတော့ဆရာတို့ပါဒီအဖြစ်ကမြတ်စွာဘုရားဖျားဖြစ်ခံပြီးပါဝေကညာရောက်ပြီအာတဒဏလုံးအာတဒဏဗျံဒိတ်ကိုသဏ္ဍပတ်ကမေရကပါဝေကကိတ်တိပါမိဆိုတဲ့အတိုင်းပဲခန္ဓာကိုယ်ကအဲ့ဒီလိုတခါပါဝေကတရားတွေကကိုယ်စီတခါလဲရောက်လာတယ်လို့ထင်တယ်ဖြစ်တယ်အားလုံးလည်းဒီကြိုင်းပါပဲဆရာ မြင်လို့အားလုံးလည်းပဲကုခန္ဓာနဲ့ကိုဒီကြိုင်းတော့သွားရတာပဲကွာလေးပညာမရင့်သေးလို့မမြင်ရှိရတော့တာတို့ဒီကြိုင်းအဲ့ဒါလို့ဖြစ်တော့ရင်ကျူစာအားထုတ်ပါဆရာတို့မြင့်မြင်မှာတွေ့ရတဲ့အပြင်ဘက်ကပန်ဝဂရီလဲတော်တော်တွေ့ပါအားစီးပွားရေးနယ်လန်းကလာရှာရဲ့ကိုင်းနဲ့ယုံနေသေးသွားတာအဲ့ဒီကနေယောဂရပြီးတော့မထနိုင်လို့ဖြစ်သွားတာ
ยูได้เนาะอายุก็บังซ่อนเพิ่นน่ะแหละโกยเนี่ยแต่คราวนี้จ้างมาอยู่ด้วยตองมาโยคะผิดแต่ผีตองมาเดี๋ยวสารีหริมทานนายเพิ่นน่ะเดี๋ยวลุกตัวดาปู่ดิเดี๋ยวผิดตัวดาปู่ดาวมุโลเปลี่ยนจี้ยโลกนี้อ่ะอำมาหมดสีวายุโลบายญาญาโลอกุบ่อ่ะอำมาหมดคันนายะตะบาวะเตียกูตีบ่อี้อำมาอำมาเตียดีบ่มาได้ยัน อเมมมาเนี่ยตัวก็ปုံมาแม้อกุเสียรู้ปู่กิยุไม่ใส่อูท่าว่ะขานาโกจ้องไม่เล่ลาลุไม่ติดแต่ดูแต่อายุเนี่ยสภาเตียอยู่ตัวเราก็ป่าตัวเลยตัวโลกะเนี่ยมาเป็นญาติอาจารย์เนี่ยลูกก็ป่าว่ะอมันเนี่ยก็จะเฉยมานอกตัวแต่คราวเนี่ยบยาริเตียเนี่ยอนาฤทธิ์เสร็จไปอะไรเลยมรณะเตียเนี่ยไปตีราตีตัวโลกะเรามาจันเลยดูว่าจิได้จิอ่ะจําไม่ผิดหรอ เว้นเล่นมิมิรัวอาถ่ายอาโกจําไม่ใช่มิมิรัวจาตั้วกูอากูอาถ่ายอานี้เนี่ยชาดีนี่ลาด้วยจารุบาโหอกูเสียจาตะบรีเนี่ยเปลี่ยนหยอดโหลนแก่เดะงาเนี่ยหลอกกะจะไอ้เสียบยาลิตะซ้องกะโหเตียววะดิเนี่ยลุกอาแล้วทุบจาเลยไอ้มาอู้เมย์ซื้อว่าโหยี้เดียว ตัวลาอาถุลาอาถุลาเตียวตีหลูอาถุลาก็บ่ฮู้ตัวหลูพยามาลาไปแล้วบริสิทธิ์เองเนี่ยเตียลิบาลิจုံတော့นาราบ่ได้ว่าตัวไม่ได้หรอกไม่ได้ว่าคือตัวปฐมกวาสิ่งท่องกว่า 他说：“英雷是咋个龙王表？英雷是干着不龙表呢？他多把嘛，老干部不不理谁呢？不要拉，小弟阿伙的，他看来我拿多了，拿着不了。他六年阿里比多，他在古镇，古镇老起都，你都拿不了。哎，龙哥的阿五，背包啦，古镇的阿那个，哎嘛，真的要话呗？他老多，都爹阿里话哩没几。” ตัวเสียบ้างเนี่ยกูเรียกเต็มเลยเล็กแค่กาเสียบ้างเป็นเสียยากเพราะเราอยากอะไรเลยเอ้อเอ้อลิ้นเนี่ยเสียยังไงก็ดูเนี่ยตัวไอ้เบนนาชิลเบนมามาแล้วมันดีเนี่ยเราเสียรู้ยากกว่าเดือดรัวเวเดือดรัวละอืมดาวิลูตูนี่แหละไอ้กูเสียรู้แล้วมาจ้ามูเสียมันดีกูอาลูวาชิลตัวเราออกมาตัวเราไม่มีสั้นสั้นเนี่ยกูว่าเฮ้ยเอ้อตัวก็บ้ามันดีแล้วเราจะฟีฟีเนี่ย อาโกอาดีอาดีดีอาเวอาเวเล่เอ็มดันจีอาเวจีวิสุเอ็มดันล้อนล้อนในวิรุธเห็นอะไรอย่างผู้เบี้ยวเลยล้อนในวิอะไรอยู่ซาร์โรกันนี่เนี่ยเปล่าเบลล์ตีมามดิวเดี๋ยวจะกูอาโกอาสิเดียร์ลี่ยาวล้อมเดี๋ยวตั้งนานแล้วเนี่ยตู้เบี้ยวปีละโหดูดอะไรเป็นเอ็มดันเนี่ยเลยผู้อาเวแบบเป็นจีอะไรดูดีอะไรแบบนี้ลูกดอกแล้วขนาดกูเรียกมาพ่อพี่เนี่ยตัวตัวบ่เบาละอะไรแบบนี้ก็พ่อพี่เนี่ยว่า เราเปลี่ยนเราทำปฏิญญาณนี้บ่ที่อาจารย์ก็พิจารณาดูดีๆดามาเม่บามาดาวลอยนู่บามาหมู่ดาวูยังก็ทุกอย่างเลยเอ้ออะไรไปจีอ่ะจอร์ลี่ปีปีเป็นตัวผู้ตัวนี้กูเสียจอร์เลยเลี้ยงอันนี้เท่มาดอกเอ้ยเปลี่ยนตัวนี้จะขาดการดูดีๆเปลี่ยนดีลูน่าตุ้มไม่รู้เดี๋ยวเราเปลี่ยนได้คงละดาวเดี๋ยวเปลี่ยนดาวเราไม่หูเอ้ยลูก อาเบียเดียดีเย็นเราลูกพ่อเบียนาไปจะใส่ยืดจีนีว่ากูว่าลองจีวีลองไปจีเน่จ่ายเลยเดียวจ้ะตัวเบียเดียวบ้านเราเงียบตัวตีตัวเรื่องจ้ะตามมาเบียจ้ะเราเลยไปมาดูเราจะเนี่ยเจอเราตัวชีวิตตัวเล่นลาบตัวอาเมรุนเราเนี่ยเบียเราไปว่าไอ้มาเบียอาเมรุนนี่ว่าเรื่องลูกเรื่องหรอมาแต่เนี่ยจะจ่ายเลยเนี่ยยาวเอรินี่ส่งหน้าไปลูกเบียเลยแต่เราจะนี่เนี่ยจ้ะเราตู้จะไม่ลูกเดือด ตัวเบี้ยวอะไรสมัยว่ามันจะรู้เบี้ยวเอ้ยเราดูว่าลาพอยิ่งส่งเราเสียไอ้เนี่ยดูมันดีกว่าไม่ดีลาละพอยิ่งส่งเราเลยเป็นรู้เลยอู้ฟุ่นอ๋อไอ้เนี่ยมันจะอาถุลาถุนั้นพอยิ่งเนี่ยเขาบอกเอ้ยแต่รู้ว่าเลยที่อาถุลาถุนั้นพอยิ่งเนี่ยเขาบอกเอ้ยแต่รู้ว่าเลยที่อาถุลาถุนั้นพอยิ่งเนี่ยเขาบอกเอ้ยแต่รู้ว่าเลยที่อาถุลาถุนั้นพอยิ่งเนี่ยเขาบอกเอ้ยแต่รู้ว่าเลยที่อาถุลาถุนั้นพอยิ่งเนี่ยเข
အကြောင်းကြားတဲ့ကိစ္စလားညာပြောတယ်အဒါအဓိကမဟုတ်ပါဘူးတဲ့အဖိုးကြီးကမှားသွားလို့ဘယ်လိုမှားသူ့ဆရာကိုသွားပြောပါလို့ဆိုတယ်တဲ့သူသေပြီးရင်ပေါ့သွားပြောပါဆရာပြောတဲ့ဟောတဲ့အတိုင်းသေတဲ့ဒီအထီအောင်သူခန္ဓာရှိသွားပါတယ်လို့မှားသွားပြီးတော့ဓာတ်သူအသက်ပြောက်တာပဲအာဝန်တာသူတခါနဲ့သူ့ကြည့်ရတာတဲ့သူပြောပြတယ်ငြိမ်ပြီးတော့နောက်ရေလေးပါလေသူတောက်ချင်မလားလို့နည်းနည်းပါးပါးပေးတယ်အဲ့ဒါနည်းနည်းပါးပါးတော့တောက်တယ်ဒီလိုတော့သူလက်ကာတယ်ဘာမှမပြောနဲ့ငါခန္ဓာကိုယ်မှာတရားရှိနေတယ်ဆရာကိုကောင်းပြီးပြောလိုက်ပါတရားရှိတော့ဆိုတာသူသေးတဲ့ဒီရှိကိုရှိွားပါတယ်လို့ဒီစကားတလူပဲဟုတ်တယ်မလားအဲ့လိုပြောဒါနဲ့အဲ့ဒီနောက်စရင်လေးကြတော့သူအလိုကနေဟုတ်ပုံမနေအဲ့ဒါနဲ့ဆရာအိမ်မေးသွားပြီးသွားပြီးတော့ထောက်ပေါက်ကိုသွားလောက်တော့အဲ့ဒါလေဒီတော့ဒီခန္ဓာကသေတဲ့ဒီအထိယူသွားနိုင်လို့ကဒီတရားအဲ့ဒီတရားလည်းပဲငါတို့အားထုတ်ထားတဲ့ဆိုတိုင်းယူရလို့မရပါစိတ်ငကောင်ဆိုအလေးချင်းမပြတ်လေးချင်းသွားခန္ဓာခန္ဓာလေးချင်းသွားခန္ဓာအကြောင်းသိအောင်လေးချင်းသွားရင်ဒါယူသွားဖို့ဆိုတာတော့သိကြပါဘာဒီလိုမှမဟုတ်ခွင့်နဲ့ဟာတရားသက္ကဆိုလို့ဝင်လိုက်ဟမ်နောက်မေ့ပြောက်သွားပြီးတော့ခန္ဓာကိုမလေးမလာရင်တော့ဒါစိတ်တွေမပြောနဲ့ဟုတ်ခန္ဓာလေးလာတဲ့အလုပ်ကခန္ဓာကိုကြည့်တာပဲဆရာတို့တရားလုပ်ငန်းကိုသိစစ်တော့မိမိတရားအားထုတ်မယ်ဆိုပြီးသံကိုလောက်ရတယ်တရားမဟုတ်ခန္ဓာကိုဘယ်တော့မှမျက်ခြင်မပြတ်နဲ့ဆိုရဲရက်စရာပฏิပဌာန်ဆိုတာဒါပြောတာသတိထားပြီးတော့ကြည့်မယ်ခန္ဓာပေါ်ဝါရင်ရက်ရင်ထိုင်ရင်လျောင်းရင်ပြုတ်ရင်ရှာရင်ကိုရင်ဆိုင်ရင်ဘယ်လိုနေနေဒီခန္ဓာသဘောကတော့သူ့မူတိုင်းပဲပင်ကိုယ်တိုင်းပဲအဲ့ဒီပင်ကိုယ်ကမကောင်းဘူးမကောင်းတဲ့ဥစ္စာမကောင်းမှသိအောင်သိသိအောင်ဒီခန္ဓာလုံးဝမကောင်းဘူးလို့သဘောပေါက်တဲ့ဒါဒုက္ခသစ္စာအနေရောက်အောင်ဒါသိသွားရင်ခန္ဓာအကြောင်းကိုအမှန်ဆုံးဟုတဲ့သစ္စာတရားကိုသိသွားရင်ဒါမြတ်စွာဘုရားတရားရတယ်ပြောတယ်ဒီအနေနဲ့လည်းပဲလေ့ကျင့်တဲ့ပုဂ္ဂိုလ်တော့မခဲရောမခဲရနဲ့လို့အဲ့တော့အဲ့လိုလေ့ကျင့်နိုင်အောင်ဒါအားထုတ်ရဖို့ပေါ့။ဒါဆိုဆရာတို့တရားဟောတဲ့ကိစ္စတော့ဉာဏ်ဒီစကားရဲ့အတွက်ကျန်နိုင်ဝက်ပဲဟော။အလုတ်ကိုဥတည်ပြီးတော့ဉာဏ်ရလို့။အဲ့ဒီအလုတ်ကဘာလို့လဲဆိုတော့မိမိခန္ဓာလေ့လာတဲ့အလုတ်ကကိုယ်စိတ်ထဲမှာစွန့်မှတ်သွားရင်ဒီခန္ဓာရဲ့အမှန်တရားပေါ်မှာကိုယ်ရက်တည်ပြီးသားဖြစ်သွားတယ်။ခန္ဓာဘောအမှန်တရားပေါ်မှာရက်တည်ပြီးသားဖြစ်သွားရင်မိမိယူဆောင်သွားမယ်တရားလို့ကြံတဲ့ဥစ္စာတွေပေါ်မှာတကုံတော်လမ်းမှုလူချင်းမှုနှစ်သက်မှုတွေ့ရမှုပြတ်တော့ပြတ်တော့လားအမှန်တရားပေါ်မှာအမှန်တရားရဲ့လူအခိုင်အမာယက်တည်နိုင်ရင်အဲ့ဒါအခိုင်အမာယက်တည်နိုင်အောင်ဒါအထုတ်ပြောမိမိတို့ဘဝရလမ်းကြောင်းအမှန်ကတော့အိုရဲစီဟုတ်အိုရဲအစကိုရောက်တဲ့ပုဂ္ဂိုလ်အိုရဲအလယ်ကိုရောက်တဲ့ပုဂ္ဂိုလ်အိုရဲအဆုံးကိုရောက်တဲ့ပုဂ္ဂိုလ်ဆရာတို့လောက်ပုဂ္ဂိုလ်တွေပေါ့အဲ့ဒီဟာသာခန္ဓာကိုယ်အမှန်တရားပဲရောက်။အဲဒီအိုတဲ့အဆုံးကလေးကိုဟိုဘက်နာတဲ့အစကိုပို့တာ။နာတဲ့အစဆိုရင်တော့တော်တော်ခန္ဓာကိုယ်မှာယူရင်းချက်တွေ၊ဖြွေရင်းချက်တွေတော်တော်များလာ။ဒါအိုတဲ့စီကနေပြီးတော့လူအားနဲ့အောင်လုပ်လိုက်ပြီးပဲ။အဲတော်တော်များလာ။အဲဒီများလာတဲ့အချိန်ကနေပြီးတော့ကိုယ်ဘက်ဒီခန္ဓာချုပ်ဆုံးသေးပြောက်သွားတဲ့အဖြစ်ပဲအမှန်ဆုံးကိုရောက်သွားတာ။ပြောပြီးပြီကအမှန်ဆုံးကိုဒီလိုသွားရမယ့်ကိစ္စမျိုးသိချာသိချာရင်မမမကံဖြစ်တဲ့ကိစ္စမျိုးပေါ်မှာတတ်နိုင်တဲ့လက်လို့ရှိပါဒီခန္ဓာရဲ့အမှန်တရားကိုမသိသိအောင်ခိုင်ခိုင်မာမာသိအောင်သိတဲ့အတိုင်းနောက်ကိုလည်းပဲဘယ်တော့ဖြစ်ဖြစ်အာသိဉ္စကံနဲ့တတိမပြတ်ခဏခဏလေ့ကျင့်ပေးနေရင်ပွားရင်ရက်ရင်ထိုင်ရင်လျောင်းရင်ဣရိယာပုအပြောင်းလဲခန္ဓာရဲ့ယူချမ်းမှုလှုပ်ရှားမှုဆိုင်ရာအားလုံးကဘယ်လိုမှဒီခန္ဓာဟာဧတမမနောက်စားရလို့ဤလောဟာမလိငါပဲလို့ဤလောမီအတ္တငါအနှစ်သာရအတ္တပဲလို့သံသရာထဲမှာဒုက္ခပေးတယ်မြဒုက္ခပေးနိုင်တဲ့သဗ္ဗကတရားဆိုတဲ့သံသရာချက်သမားသံသရာချက်တရားကိုဘယ်နည်းနဲ့မဆိုမိမိတို့သံသရာချက်တတ်တဲ့တဏှာမနဒိဋ္ဌိအဲ့ဒါမဖြစ်အောင်ထိန်းသိမ်းသွားနိုင်ပါအဲ့ဒီထိန်းသိမ်းသွားနိုင်အောင်ခန္ဓာရဲ့သဘောဝတရားအရှိကိုပြပြပြနဲ့သိဖို့အတွက်တောင်ကညာနဲ့မိမိခန္ဓာကိုအမှန်တရားအခုခန္ဓာမှာရှိတဲ့အမှန်တရားကိုအမှန်အတိုင်းဒီပုံမှာယက်တည်ပြီးတော့အပိုင်နိုင်သိဖို့ကိစ္စလို့တခြားဘာမှမရှိ
တခြားကြီးအားကိုးရမရှိဘူးတခြားကြီးမိမိပိုင်တဲ့ပစ္စည်းမဟုတ်ဘူးလို့သဘောပေါက်ပြီးတော့ဒါဆိုတာအားထုတ်ပါ